ମୁଁ ପଇସା ଦେଲୁ ଦୋକାନକୁ ଯିବି ଚାଉମିନ ଖାଇବାକୁ। ଦୋକାନକୁ ଯିବା ଦରକାର ନାହିଁ, ଚାଉମିନ ଆଣି ମତେ ଦେ, ମୁଁ କରିଦେବି, ତୁ ଖାଇବୁ। ଘରେ ଦୋକାନ ଭଳିଆ ଲାଗିବନି, ତୁ କରିପାରିବୁନି। ଖାଇକି ଦେଖିବୁ ଆଗ ଲାଗୁଛି ନା ନାଇଁ। ଚଲା ବାଟେ ଫୁଲ ଗୋटे କଣ୍ଟା ଗୋटे, ଚଲା ବାଟେ ଫୁଲ ଗୋटे କଣ୍ଟା ଗୋटे, फूल खोजी किए बाट भूले, घंटा कियारी रे किए चले, किए बा केउठी पुणी अधारू झुंटे। चला बाटे फूल गोटे घंटा गोटे, घरे तैयारी हो गला दुकान भलिया चाउमिन, खाई देख केमती लगे।